ສະຫວັດດີຄັບທຸກຄົນ ສະຫວັດດີພໍ່ແມ່ພີ່ນ້ອງທາງປະເທດໄທໝົດທຸກຄົນເດີພີ່ນ້ອງ. ຍັງຢູ່ຄວັນຫຼົງຂອງປີໃໝ່ສົງການປະເທດໄທ. ມື້ວານນີ້ບ່າວພິມກໍລົງຄລິບເລື່ອງຂອງສົງການຢູ່ທີ່ບ້ານຂອງບ່າວພິມໄປແລ້ວທຸກຄົນ. ມື້ນີ້ກໍກັບມາຢູ່ທີ່ເມືອງໄທທຸກຄົນ. ທຸກຄົນເຊື່ອບໍ່ວ່າ ບ່າວພິມໄດ້ໄປເຈີຂ່າວໜຶ່ງຂອງຕ່າງປະເທດທີ່ເຂົາໄດ້ທຳການລາຍງານເລື່ອງຂອງສົງການໄທ ກໍຄືເຂົາໃສ່ຫົວຂໍ້ປະມານວ່າ ສື່ຕ່າງປະເທດຕີແຜ່ຊາວຕ່າງຊາດທີ່ວ່າເຂົ້າມາຫຼິ້ນສົງການຢູ່ທີ່ປະເທດໄທ ແລ້ວເປັນຫຍັງຊາວຕ່າງຊາດ ຫຼືວ່ານັກທ່ອງທ່ຽວຕ່າງປະເທດ ເຂົາຈຶ່ງແບບເຂົ້າກັບຄົນໄທໄດ້ດີຂະໜາດນີ້ ໃນຊ່ວງຂອງເທດສະການສົງການ ມີຄວາມສະໜຸກ ຄວາມມ່ວນ ທຸກຢ່າງເກີດຂຶ້ນຢູ່ທີ່ສົງການປະເທດໄທ ກໍຄືແບບມັນແຮັບປີນະທຸກຄົນ ເຮັດໃຫ້ນັກທ່ອງທ່ຽວຊາວຕ່າງຊາດແຮັບປີ ແລ້ວກໍເຂົ້າກັບຄົນໄທໄດ້ທຸກຈຸດທຸກສະຖານະການກັນເລີຍ ໃນຊ່ວງຂອງເທດສະການປີໃໝ່ຢູ່ທີ່ປະເທດໄທ. ທຸກຄົນ ມື້ນີ້ດຽວເຮົາຈະມາພູດຄຸຍກັນເລື່ອງນີ້ ແລ້ວກໍເປັນຫຍັງວ່າຕ່າງຊາດຈຶ່ງຊອບມາທ່ຽວສົງການຢູ່ທີ່ປະເທດໄທ ແລະ ສາເຫດຫຍັງທີ່ວ່າເຮັດໃຫ້ເຂົາເຂົ້າກັນໄດ້ເຖິງຂະໜາດນີ້ກັບຄົນໄທ. ໄປ ບ່າວພິມກໍຍັງບໍ່ແນ່ໃຈວ່າໃນວັນນີ້ ວັນທີ 17 ນີ້ ຢູ່ທີ່ເມືອງໄທຍັງສາດນ້ຳ ຍັງຫຼິ້ນສົງການກັນຢູ່ຫຼືບໍ່ທຸກຄົນ. ສ່ວນຢູ່ທີ່ບ້ານຂອງບ່າວພິມກໍຖືວ່າປິດໄປແລ້ວນະ ກໍຖືວ່າຈົບໄປແລ້ວ 3 ວັນ ຫຼິ້ນຈັດໜັກກັນເລີຍນະ ປວດຄີງເຈັບເສັ້ນ ເໜື່ອຍນະທຸກຄົນ ເງິນໝົດແລ້ວກໍຫາຕັງຕໍ່ ຫຼິ້ນສົງການໝົດແລ້ວນະ. ນີ້ເລີຍທຸກຄົນ ພາບບັນຍາກາດກໍຄືແບບມື້ນີ້ບ່າວພິມເລີ່ມຕົ້ນໂດຍການເກັບພາບມາໃຫ້ເບິ່ງຄວາມຊົງຈຳທີ່ວ່າເກີດຂຶ້ນຢູ່ທີ່ປະເທດໄທ ກໍຄືສົງການ ບໍ່ວ່າຈະເປັນງານເທດສະການດົນຕີ ຄອນເສີດ ແລ້ວກໍຄວາມສະໜຸກສະໜານທີ່ວ່າເກີດຂຶ້ນໃຫ້ກັບຊາວໄທ ແລ້ວກໍຊາວຕ່າງຊາດທີ່ວ່າເຂົາຢາກຈະມາທ່ຽວປະເທດໄທທຸກຄົນ. ຄລິບຕໍ່ໄປຢາກໃຫ້ທຸກຄົນໄດ້ເບິ່ງວ່າເປັນຫຍັງຕ່າງຊາດຈຶ່ງຕິດໃຈສົງການປະເທດໄທນີ້ທຸກຄົນ. ບໍ່ຄິດບໍ່ຝັນວ່າຈະມີເຫດການນີ້ເກີດຂຶ້ນນະ ກໍຄືຊາວຕ່າງຊາດຂໍຍິງໄທແຕ່ງງານໃນຊ່ວງເທດສະການສົງການປະເທດໄທ. ນີ້ຄືສິ່ງທີ່ວ້າວແຮງທຸກຄົນ. ປາກົດວ່າຜູ້ຍິງຄົນນັ້ນກໍຕອບຮັບຂໍແຕ່ງງານນະທຸກຄົນ. ເປັນຫຍັງທີ່ວ່າເບິ່ງໄປແລ້ວອີ່ມໃຈ ຊຸ່ມຊ່ຳຮ່າງກາຍ ແລ້ວກໍຊຸ່ມຊ່ຳຫົວໃຈອີກຄົນນີ້. ມາອີກຕື່ມຄູ່ໜຶ່ງ ກໍຄູ່ຮັກຄູ່ນີ້ ກໍຜູ້ຍິງກໍໜ້າຈະເປັນຜູ້ຍິງໄທນີ້ແຫຼະທຸກຄົນ ແຕ່ວ່າແຟນເປັນຄົນຕ່າງປະເທດນະ ຄົນຕ່າງຊາດ ກໍແບບເຂົາໃສ່ຊຸດແຕ່ງງານມາຫຼິ້ນສົງການ. ອັນນີ້ກໍອາດຈະມີການສູ່ຂໍກັນຢູ່ສະຖານທີ່ນີ້ແລ້ວຫຼືບໍ່ ບ່າວພິມກໍບໍ່ແນ່ໃຈທຸກຄົນ ໄປຫາຄລິບບໍ່ເຈີ. ແຕ່ວ່າມີຫຼາຍຢ່າງແຮງທີ່ວ່າເກີດຂຶ້ນນະທຸກຄົນ ແລ້ວກໍສິ່ງທີ່ທຳໃຫ້ສື່ຕ່າງປະເທດ ຫຼືວ່າສື່ຕ່າງຊາດເຂົານຳສະເໜີກ່ຽວກັບຕີແຜ່ສົງການໄທ ທຳໃຫ້ຝຣັ່ງເຂົ້າກັບຄົນໄທໄດ້ດີຂະໜາດນີ້ນະທຸກຄົນ ກໍຄືຫຼາຍຄລິບແຮງ ຄືທີ່ຫຼາຍຄົນໄດ້ເຫັນນັ້ນແຫຼະ ກໍຄືຊາວຕ່າງຊາດທີ່ເຂົ້າມາທ່ຽວປະເທດໄທ ເຂົາຈະມີຄວາມສຸກມາກ ຄວາມສຸກສຸດໆເລີຍທຸກຄົນ ເລື່ອງຂອງການຫຼິ້ນສົງການ ເພາະວ່າໄປທຸກຈຸດກໍສະໜຸກໄດ້ທຸກຈຸດຈິງໆນະທຸກຄົນ ຢູ່ທີ່ປະເທດໄທ ຄົນໄທເຂົາໃຫ້ການຕ້ອນຮັບເປັນຢ່າງດີ. ຖ້າວ່າຈຸດໄໜມີການເຕັ້ນ ຫຼືວ່າໂຊອີ່ຫຍັງຈັກຢ່າງ ນີ້ທຸກຄົນເຫັນບໍ່ ຈະສັງເກດວ່າຈະເຫັນຊາວຕ່າງຊາດຢູ່ດ້ານຂ້າງ ເຂົາກໍຈະມີຄວາມສຸກໄປນຳ ກໍຄືແບບສາມາດເຕັ້ນໂຍກເຕັ້ນຍ້າຍໄປນຳ. ຈຸດນີ້ກໍອາດຈະເປັນຕື່ມໄຮໄລໜຶ່ງຢູ່ທີ່ເມືອງໄທນັ້ນລະຄົນ ຖະໜົນສີລົມ ກໍຖືວ່າເປັນແລນມາກທີ່ວ່າຊາວຕ່າງຊາດເຍອະມາກໆ ເປັນການຫຼິ້ນນ້ຳທີ່ບໍ່ຕ້ອງໃຊ້ສາຍສີດນ້ຳ ບໍ່ຕ້ອງໃຊ້ກະລະມັງສາດ ໃຊ້ພຽງແຄ່ປືນສີດນ້ຳຄົນລະກະບອກສອງກະບອກກໍວ່າກັນໄປ ເດີນຕາມຫຼັງກັນໄປແບບນີ້ເລີຍທຸກຄົນ ຖືວ່າເປັນການຫຼິ້ນນ້ຳແບບສຸພາບແຮງ. ອັນນີ້ຄືສິ່ງທີ່ຊາວຕ່າງຊາດເຂົາຊອບອີກຕື່ມເລື່ອງໜຶ່ງນະທຸກຄົນ ນອກຈາກຄົນໄທໃຈດີແລ້ວ ຫຼິ້ນໄດ້ທຸກທີ່ແລ້ວ ກໍຄືເລື່ອງການຫຼິ້ນນີ້ແຫຼະແບບສຸພາບແຮງ ຢູ່ໃນກຸງເທບມະຫານະຄອນນີ້ທຸກຄົນ. ອັນນີ້ກໍຢູ່ຍ້າຍມາທີ່ສະໜາມຫຼວງທຸກຄົນ I love Thailand ກໍຄືເປັນໂດຣນອາກາສະຍານ ແລະ ຄົນຂັບບິນໂຊນະທຸກຄົນ. ນີ້ ມະຫາສົງການເຟສຕິວັລຂອງປະເທດໄທທຸກຄົນ Amazing Green ອະໄລນະ ອ່ານບໍ່ທັນ. ນີ້ທຸກຄົນ ທັງຊາວໄທຊາວຕ່າງຊາດກໍຈະມີຄວາມສຸກມາກສຸດໆເລີຍ. ເພາະວ່າຄລິບມື້ນີ້ບ່າວພິມຢາກຈະໃຫ້ທຸກຄົນໄດ້ເບິ່ງເລື່ອງຂອງນີ້ແຫຼະທຸກຄົນ ແລ້ວກໍຟັງ ແລ້ວກໍພູດຄຸຍກັບບ່າວພິມຢູ່ໃນຄອມເມັນນະທຸກຄົນ ກໍຄືວ່າ ບ່າວພິມໄດ້ພະຍາຍາມເບິ່ງຫຼາຍຄລິບມາແລ້ວແຫຼະ ຕັ້ງແຕ່ຊ່ວງເຮັດມາຄັ້ງແລກນະ ຢູ່ທີ່ເມືອງໄທ ສົງການໄທ ກໍຄືແບບຝຣັ່ງເຂົາເຕັ້ນຢູ່ຈຸດໃດນະທຸກຄົນ ເປັນກຸ່ມເປັນກ້ອນ ແຕ່ຄົນໄທເຂົາກໍແບບເຂົ້າໄປເຕັ້ນນຳ ຫຼືວ່າຄົນໄທເຕັ້ນກ່ອນແລ້ວ ຝຣັ່ງເຂົາກໍເຂົ້າໄປສະໜຸກນຳ ກໍຄືແບບໄປເຕັ້ນໄປເອັນຈອຍນຳກັນທຸກຄົນ. ນີ້ຄືສິ່ງທີ່ວ່າມີສະເໜ່ຫຼາຍ ແລ້ວກໍເຮັດໃຫ້ຊາວຕ່າງຊາດເຂົ້າມາທ່ຽວສົງການປະເທດໄທ ກໍຮູ້ສຶກວ່າເປັນມິດປອດໄພນະ ແລ້ວກໍຄົນໄທເຂົາແບບຕ້ອນຮັບທຸກຊາດຈິງໆ ທຸກຄົນ. ນີ້ສີສັນນະທຸກຄົນ. ບໍ່ຮູ້ວ່າ ຢ່າລືມທຸກຄົນ ຄືບ່າວພິມຖາມຫັ້ນແຫຼະ ບໍ່ຮູ້ວ່າມື້ນີ້ເຂົາຍັງຫຼິ້ນກັນຢູ່ຫຼືບໍ່ ຢູ່ທີ່ປະເທດໄທ ວັນທີ 17 ຫຼືວ່າທຸກຈຸດ ຫຼືວ່າປິດໄປແລ້ວນະ. ອັນນີ້ບ່າວພິມກໍຍັງບໍ່ທັນຮູ້ທຸກຄົນ. ນີ້ຄົນເຍອະມາກທຸກຄົນ ເຫັນບໍ່? ຈະລວມທັງຊາວຕ່າງຊາດ ຊາວໄທ. ເວລາເຂົາເຕັ້ນເຂົາໂຍກອະໄລ ເຂົາກໍຈະທຳໄປດ້ວຍກັນ ກໍຄືແບບມັນເຂົ້າກັນນະທຸກຄົນ. ຈາກຄົນທີ່ວ່າມາຈາກຄົນລະປະເທດ ຄົນລະທະວີບ ກໍແບບມາເຈີກັນຢູ່ທີ່ສະຖານທີ່ທີ່ນີ້ເປັນຄັ້ງແລກ ເປັນຄັ້ງດຽວ ແລ້ວມີຄວາມສຸກນີ້ ເຫັນບໍ່ທຸກຄົນ? ອັນນີ້ກໍເປັນໜຸ່ມໄທກັບຝຣັ່ງນະ ໜຸ່ມຝຣັ່ງຢູ່ທີ່ສີລົມທຸກຄົນ. ຖືວ່າເປັນພາບບັນຍາກາດທີ່ເຮົາເບິ່ງແລ້ວກໍຮູ້ສຶກວ່າ ອົມຍິ້ມນະທຸກຄົນ. ມິດຕະພາບຂ້າມພົມແດນ ນີ້ ມີຫຼາຍຢ່າງແຮງທຸກຄົນ. ຫຼັກໆກໍຄືເມືອງໄທກໍເວົ້າເລື່ອງຂອງການເອັນເຕີເທນ ການສ້າງສີສັນ. ທຸກຖະໜົນທຸກຈຸດກໍອາດຈະເຫັນການເຕັ້ນ ການຮ້ອງເພງ. ອັນນີ້ຄືສິ່ງທີ່ວ່າເປັນສະເໜ່ ຢາກໃຫ້ຫຼາຍໆຄົນໄດ້ມາເຫັນ ແລ້ວກໍເຂົ້າໄປແຈມນຳກັນໄດ້ ບໍ່ຕ້ອງຊີຣຽສນະທຸກຄົນ. ນີ້ ນອກຈາກນັ້ນກໍຍັງມີເກົາຫຼີ ຍີ່ປຸ່ນ ແລ້ວກໍຈີນນະທຸກຄົນ ທີ່ວ່າເຂົ້າໄປກໍພໍໄດ້ໄປເຫັນການໂຊແບບນີ້ ຄວາມສະໜຸກແບບນີ້ ກໍຫຼາຍຄົນກໍອົດໃຈບໍ່ໄດ້ດອກ ກໍຄືສາມາດເຂົ້າໄປແຈມໄດ້ ໂດຍທີ່ແບບບໍ່ມີການກີດກັ້ນຄວາມສາມາດຫຍັງຂອງຊາວຕ່າງຊາດທີ່ເຂົາຢາກຈະມາສະໜຸກຮ່ວມກັບພີ່ນ້ອງຊາວໄທ. ແຕ່ວ່າທຸກສະຖານທີ່ກໍມີການເປີດໂອກາດ ຫຼືວ່າເປີດໃຫ້ເຂົ້າໄປໂຊໄດ້ຫັ້ນແຫຼະເນາະທຸກຄົນ. ຄືແບບນີ້ກັນນະ ຜູ້ໃດຢາກເຂົ້າມາເຕັ້ນກໍເຕັ້ນໄດ້ເລີຍ. ເປັນພາບທີ່ວ່າໜ້າຕື່ນຕາຕື່ນໃຈນະທຸກຄົນ. ນີ້ພາບມຸມສູງ. ແຕ່ວ່າຄືສື່ທີ່ບ່າວພິມເວົ້າຫັ້ນນະທຸກຄົນ ເຂົານຳສະເໜີກໍຄືນີ້ແຫຼະ ເປັນຫຍັງທີ່ວ່າເຮັດໃຫ້ສື່ຕ່າງປະເທດເຂົາກໍອຶ້ງ ເຂົາກໍແບບແປກໃຈຫຼາຍນະທຸກຄົນ. ແບບບໍ່ຄິດວ່າເທດສະການໜຶ່ງຈະສາມາດແບບດຶງເອົາຄົນຫຼາຍປະເທດ ແລ້ວກໍຫຼາຍລ້ານຄົນ ຫຼາຍແສນຄົນມາລວມກັນແລ້ວ ສະໜຸກນຳກັນໄດ້ນະ. ຄືສິ່ງນີ້ຄືເຮັດໃຫ້ແບບຕ່າງປະເທດເຂົາອຶ້ງ ສື່ຕ່າງປະເທດເຂົາອຶ້ງນະທຸກຄົນ. ເພາະວ່າເຂົາກໍບໍ່ຄິດວ່າຄວາມສະໜຸກ ຫຼືວ່າເທດສະການແບບນີ້ນະ ຈະເຮັດໃຫ້ແບບຄົນເຮົາບໍ່ເຄີຍເຫັນໜ້າກັນ ຂ້າມນ້ຳຂ້າມທະເລມາ ຂ້າມຄື້ນມາ ມາເຈີກັນແລ້ວມາກອດຄໍກັນເຕັ້ນໄດ້ນະ ທັງໆທີ່ບໍ່ເຄີຍເຫັນໜ້າກັນຫັ້ນແຫຼະ ແຕ່ວ່າມີຄວາມສຸກນຳກັນໄດ້ນະທຸກຄົນ. ນີ້ພາບບັນຍາກາດຖະໜົນສີລົມທຸກຄົນ. FC ທ່ານໃດທີ່ວ່າໄດ້ໄປທ່ຽວ ແລ້ວກະກຳລັງກັບບ້ານ ຫຼືວ່າກັບຕ່າງຈັງຫວັດ ກຳລັງຈະເຂົ້າມາທຳງານໃນກຸງເທບ ກະຂັບລົດຂັບລາງເດີນທາງ ກະໃຫ້ລະມັດລະວັງກັນນະທຸກຄົນ. ຖ້າເປັນໄປໄດ້ກໍບໍ່ຄວນດື່ມຫັ້ນແຫຼະນະ ເວລາຂັບລົດ. ຫຼາຍຄົນກໍອາດຈະຮູ້ ເພາະວ່າມັນ ລົດອາດຈະເຍອະ ເພາະວ່າຫຼາຍຄົນກໍເລີ່ມກັບມາທຳງານກັນແລ້ວ ຫຼັງຈາກທີ່ພັກໄປເປັນສັບດານະທຸກຄົນ. ນີ້ສະເໜ່ຂອງເມືອງໄທ ຫຼິ້ນສົງການແບບບໍ່ມີຄວາມຮຸນແຮງນະທຸກຄົນ ໃຊ້ປືນສີດນ້ຳ ແລ້ວກະປະແປ້ງ ປະແປ້ງເລັກໆນ້ອຍໆ. ແຕ່ບ່າວພິມສັງເກດວ່າປີນີ້ປະແປ້ງຄ່ອນຂ້າງໜ້ອຍນະທຸກຄົນ ກັບດິນອະໄລ ດິນສໍຜ່ອງໃຊ່ໄໝ ທີ່ເມືອງໄທເຂົາໃຊ້. ແຕ່ບ້ານບ່າວພິມບໍ່ມີນະທຸກຄົນ ດິນສໍຜ່ອງບໍ່ເຫັນໃຊ້ ມີແຕ່ໃຊ້ແຄ່ແປ້ງ ເຂົາເອີ້ນອະໄລ ແປ້ງມັນ ແປ້ງສິງກະໂປ ເຂົາຮຽກແປ້ງສິງກະໂປ ແປ້ງທີ່ມາທຳຂະໜົມຫັ້ນແຫຼະທຸກຄົນນະ. ນີ້ ຄົນເຍອະມາກທຸກຄົນ. ນີ້ຄືສະເໜ່ ແລ້ວກະສິ່ງທີ່ວ່າເມືອງໄທມີທີ່ວ່າຂາດບໍ່ໄດ້ ກໍຄືເລື່ອງຂອງຄວາມມີນ້ຳໃຈ ຄວາມເປັນມິດທີ່ດີກັບການຕ້ອນຮັບແຂກຕ່າງດ້າວ ຊາວຕ່າງແດນ ຫຼືວ່າຊາວຕ່າງຊາດ ທີ່ເຂົາບິນມາແຕ່ຢູໂຣບ ເອເຊຍ ຂ້າມນ້ຳຂ້າມທະເລມາທ່ຽວສົງການຢູ່ທີ່ປະເທດໄທ ກະເຮັດໃຫ້ເຂົາບໍ່ຜິດຫວັງນະທຸກຄົນ. ແຕ່ລະຄົນມາທ່ຽວກໍມີຄວາມສຸກ ແລ້ວກະອາດຈະເປັນການນຳໄປບອກເລົ່າສູ່ພີ່ນ້ອງເພື່ອນຝູງຟັງຢູ່ທີ່ບ້ານຂອງເຂົາ. ປີຕໍ່ໄປເຂົາອາດຈະຊວນກັນມາເຍອະກວ່ານີ້ ຊວນພີ່ຊວນນ້ອງຊວນເພື່ອນມາ ແລ້ວກໍສົງການໄທປີໜ້າກໍອາດຈະມີນັກທ່ອງທ່ຽວຈຳນວນຫຼາຍລ້ານຄົນເພີ່ມຂຶ້ນ ເພີ່ມຂຶ້ນທຸກປີແນ່ນອນທຸກຄົນນະ. ຂອບຄຸນຫຼາຍໆທຸກຄົນ. ແຕ່ລະຄົນມີຄວາມຄິດເຫັນກັນແນວໃດກັບເລື່ອງທີ່ບ່າວພິມໄດ້ເອົາມານຳສະເໜີມື້ນີ້ ທຸກຄົນກໍສາມາດຄອມເມັນກັນເຂົ້າມາໄດ້. ສ່ວນບ່າວພິມກໍຫຼິ້ນສົງການແລ້ວກໍຮູ້ສຶກວ່າ ປວດໄປໝົດທັງເນື້ອທັງຕົວນະທຸກຄົນ ເໜື່ອຍມາກ. ນອນທຸກຄົນ ນອນພັກຜ່ອນຕັ້ງແຕ່ຊ່ວງບ່າຍໆພຸ້ນແຫຼະ ຫາກະເລີ່ມອັດຄລິບນະທຸກຄົນ. ຂອບຄຸນຫຼາຍໆຄົນ. ຈັ່ງໃດກໍຜູ້ໃດເດີນທາງກັບບ້ານ ຫຼືວ່າກັບມາທຳງານ ກໍໃຫ້ລະມັດລະວັງກັນແດ່. ຜູ້ໃດທີ່ວ່າຍັງກິນຍັງດື່ມຢູ່ ກໍເອົາພໍປະມານນະ ຈິບໆທຸກຄົນ. ຮັກສາສຸຂະພາບກັນດ້ວຍທຸກຄົນ. ເຈີກັນຄລິບໜ້າ. ຂອບຄຸນຫຼາຍໆເດີພີ່ນ້ອງ.